ນີ້ຄືການຫາເງິນຂອງນ້ອງໆນະທຸກຄົນ. ນ້ອງໆເຂົາຈະເອົາໃບຕອງແບບນີ້ເອົາໄປຂາຍເປັນກິໂລນະ, ກິໂລລະ 4000 ກີບ ຕົກຢູ່ທີ່ປະມານ ໄມ່ຮູ້ກີ່ບາດນະທຸກຄົນ ຖ້າເປັນເງິນໄທອະ. ແຕ່ເຮົາມາດູກັນວ່າວັນນີ້ນ້ອງໆເຂົາຈະໄດ້ເທົ່າໃດນະ. ຖ້າຄິດເປັນເຍອະໆ ອາລີຈະພໍເດົາໄດ້ຢູ່. 100 ກໍປະມານ 60 ກວ່າພັນກີບນະ, 67,000 ກີບ. ມາດູກັນວ່າເຢັນນີ້ນ້ອງໆໄປຂາຍຈະໄດ້ເທົ່າໃດ, ແລ້ວກໍມາດູຂັ້ນຕອນຂອງການເອົາໃບຕອງຂອງນ້ອງໆເຂົາ. ສູ້ຊີວິດມາກນະ. ນີ້ໄງ ເຂົາຈະຕັດລົງແບບນີ້ເລີຍ. ລົງມາແລ້ວ ປັ້ມ. ແລ້ວກໍໄມ່ຕ້ອງສົງໄສນະວ່າ ຖ້າຕັດແບບນີ້ແລ້ວມັນຈະໝົດປ່າໄໝ ຫຼືວ່າຍັງໄງ. ໄມ່ຕ້ອງເປັນຫ່ວງຫຼອກ, ດຽວມັນກໍຂຶ້ນມາໃໝ່ ເພາະມັນຈະມີລູກໆຂອງມັນອອກມາ ແລ້ວກໍຈະທຳໃຫ້ຕົ້ນກ້ວຍງອກຂຶ້ນມາໃໝ່ ແລ້ວກໍງາມກວ່າເດີມ ແລ້ວກໍອອກລູກໄວກວ່າເດີມນະທຸກຄົນ. ໃຊ່ ນັ້ນແຫຼະ. ສະບາຍດີພີ່ນ້ອງ, ກະຊິມາພາທຸກຄົນມາເບິ່ງການຂີດຕອງຂອງນ້ອງໆເນາະ. ເຮົາມາເບິ່ງວ່າມື້ນີ້ນ້ອງໆຈະໄປຂາຍຈະໄດ້ໂລເທົ່າໃດເນາະ, ເພາະວ່າປົກກະຕິແຕ່ກີ້ເນາະ ໂລ 2000 ກີບ. ແລ້ວທຸກຄົນຄິດວ່າຍ່າງຂຶ້ນມາຈາກອັນບ້ານຂຶ້ນມາພູນັ້ນນີ້ນະທຸກຄົນ ໃຊ້ເວລາເປັນຊົ່ວໂມງເນາະ ຍ່າງຂຶ້ນມາ ກຳແບກ ຂຶ້ນມາແບກລົງໄປຂາຍ ເອົາເງິນໄປໂຮງຮຽນທຸກຄົນ ມື້ລະ 10,000 ກີບ. ມາເບິ່ງມື້ນີ້ ປີ 2026 ແລ້ວ ຊິໄດ້ໂລເທົ່າໃດເນາະ. ຍິ້ມໃສ່ກ້ອງແດ່ເດີ ຍິ້ມໃສ່ກ້ອງແດ່ເດີ. ນັ້ນແຫຼະ ສະບາຍດີໂອ ສະບາຍດີເດີ. ສະບາຍດີ. ມາຊ່ວຍຕັດຕອງແດ່ເດີ. ມາຊ່ວຍຕັດຕອງແດ່ເດີ. ເທີສອນເວົ້າແລ້ວບັດນີ້ນະ. ປົກກະຕິນະ ນ້ອງມັນຈະສອນອ້າຍລີເວົ້າເດ້. ໂອເຄເນາະທຸກຄົນ ເຮົາມາເບິ່ງອີກຕື່ມຄົນໜຶ່ງເນາະ. ຜູ້ນີ້ແທ້ໄປໂຮງຮຽນຄ່ອນຂ້າງເອົາຫຼາຍໜ້ອຍໜຶ່ງເນາະ, ມື້ລະ 15,000 ກີບ ຫຼາຍກວ່ານ້ອງເມື່ອກີ້ເນາະ, ມື້ໜຶ່ງ 10,000 ກີບ. ອັນນີ້ 2026 ແລ້ວ ໜ້າຈະຕັດໄປຊື້ເບຍຕິບໍ ອັນນີ້? ແມ່ນບໍ່ນ້ອງຜູ້ນີ້ນະ? ແມ່ນບໍ່? ແມ່ນ. ຕັດຕອງຂາຍຊື້ເບຍບໍ່ນີ້ນະ? ແມ່ນແລ້ວ. ແມ່ນແລ້ວເນາະ. ມາເດີທຸກຄົນ ມາຊ່ອຍກັນແດ່. ມາຊ່ອຍນ້ອງແດ່ແລ້ວ. ມາຊ່ອຍນ້ອງແບກຕອງແດ່. ວ້າວ ຖ້າອ້າຍບໍ່ໄຫວ ດຽວນ້ອງຊິແບກເອງ. ນີ້ເນາະ ນ້ອງໆກໍຈະຕັດແລ້ວກໍເລາະເອົາແບບນີ້ເລີຍທຸກຄົນ. ນີ້ເນາະ ດຽວມາເບິ່ງແລງ ຂາຍມື້ນີ້ຕອນແລງເລີຍບໍ່? ແມ່ນແລ້ວ. ແມ່ນແລ້ວເນາະ. ໂອເຄ ແລ້ວກໍມາເບິ່ງກັນວ່າຈະໄດ້ໂລເທົ່າໃດເນາະ. ເປັນນຳພາ ນີ້ທຸກຄົນ. ອັນນີ້ເຂົາເຈົ້າເອົາໄປເຮັດຫຍັງເກາະ? ເອົາໄປເຮັດຫຍັງກໍໄດ້. ເຮັດຫຍັງກໍໄດ້. ຕົວຢ່າງຄື ກະໂປງນຸ່ງເລາະຕະຫຼາດບຸນເດືອນຫ້າ ໄມ່ໃຊ່ແລ້ວ. ອັນນີ້ ລອງຕົວຢ່າງງ່າຍໆອັນໜຶ່ງດູ ສອນກໍໄດ້. ໄປເຮັດຊ່ອດອກໄມ້ ໄປເຮັດຊ່ອດອກໄມ້ຊ່ວງບຸນນີ້ແຫຼະ. ໄປຫໍ່ເຂົ້າຕົ້ມກໍໄດ້ເນາະ. ຫໍ່ເຂົ້າຕົ້ມກໍໄດ້. ຫໍ່ເຂົ້າຕົ້ມ ຂະໜົມທຸກຄົນ. ສົງການນີ້ ໂອເຄເນາະ ຖືວ່າໄດ້ຫຼາຍເຕີບມື້ນີ້. ສ່ຳນີ້ກະວ່າໄດ້ເທົ່າໃດເກາະ? ຮອດໂລບໍ່? ນີ້ນະ. ໜ້າຈະໄດ້ຮອດໂລເນາະ. ໂອ້ ໜ້າຈະໄດ້ຮອດໂລເນາະ. ເບິ່ງ ສູ້ຊີວິດເນາະ ສອງອ້າຍນ້ອງເນາະ ເພື່ອຊີວິດສູ້ກັບນີ້ຢູ່ ນີ້ນະທຸກຄົນ. ໂອ້ ໂອ້ ລະອຽດຂະໜາດເນາະ ຕ້ອງພັບລະອຽດ ອັນນີ້ ຍໍໆຂຶ້ນມາໜ້ອຍໜຶ່ງດູເນາະ ລອງເບິ່ງດູ. ໂອ້ ວ້າວ ງາມຄືເຈົ້າຂອງເນາະ. ໂອ້ ງາມຄືເຈົ້າຂອງເພິ່ນວ່າ. ນີ້ເລີ່ມມີສຽງແລ້ວ ເລີ່ມມີສຽງແລ້ວ ມາແລ້ວ ມາແລ້ວ ເພິ່ນມາແລ້ວ. ມາເດີ ຊ່ວຍຕັດຕອງແດ່ເດີ. ມາພີ່ນ້ອງ ເອົາແຕ່ຄົນໂສດບໍ່ ເອົາແຕ່ຄົນໂສດບໍ່ມານີ້ນະ ຄົນມີຄູ່ບໍ່ເອົາເນາະ ເອົາແຕ່ຄົນໂສດມາ ເພາະວ່ານ້ອງໆເພິ່ນກະໂສດຄືກັນວ່າຊັ້ນ. ເອົາແຕ່ຄົນຮັກດຽວໃຈດຽວມາເດີ. ເອົາແຕ່ຄົນຮັກດຽວໃຈດຽວມາຕື່ມນີ້ ປາດໂທ້ ຜູ້ເອື້ອຍນະ ລະວັງເດີພີ່ນ້ອງ ເພິ່ນຕົວະໃຫ້ຮັກດຽວໃຈດຽວແລ້ວ ມັນສາວຫຼາຍໃຈເອງນີ້ບໍ່ໄດ້ເດ້ ເຈີຜູ້ບ່າວແບບໃໝ່ເດ້ ນີ້ທຸກຄົນ ແລ້ວນີ້ ອັນນີ້ຖືວ່າມາຊອກເອງ ມາຕັດເອງ ເລາະເອງ ແລ້ວກໍຂາຍເອງເນາະ ເຫັນບໍ່ ຄວາມລຳບາກເນາະ ຢູ່ບ້ານນອກບ້ານນາເຮົາ ບໍ່ເຮັດບໍ່ຫາກໍບໍ່ມີ. ແຕ່ວ່າກ່ອນທີ່ຫາໄດ້ກໍບໍ່ແມ່ນເລື່ອງງ່າຍເນາະ ເຫື່ອຍ້ອຍປອກໆເລີຍແຫຼະ ມັນລົມບໍ່ 4 ບາດລະ ລອງທັບເດີ ວ່າແລ້ວນະ ເກືອບແລ້ວ. ໄດ້ ຟັງ ເຕັ້ນໆນະ ໂອ້ ຍົກແລ້ວກໍຍົກເລີຍຊີ້ນະ. ນ້ອງເຂົາສູ້ຊີວິດມາກນະທຸກຄົນນະ. ໂອເຄທຸກຄົນ ຫຼັງຈາກທີ່ເອົາຕອງລຽບຮ້ອຍແລ້ວ ອາລີກັບນ້ອງໆກໍຊິພາກັນກັບແລ້ວ. ອັນນີ້ຈະແບກ ແຕ່ວ່ານ້ອງມັນບໍ່ໃຫ້ແບກນະ ນ້ອງມັນຊິແບກເອງ ເຫັນບໍ່ ຍົກເອງ. ໂອ້ ວ້າວເລີຍ ຢູ່ອາເລີຍເນາະ. ສຸດຍອດທຸກຄົນ ນີ້ແຫຼະສາວບ້ານປ່າເນາະ ສູ້ຊີວິດສຸດ. ໂອເຄເນາະ ຫຼັງຈາກ 2 ຊົ່ວໂມງເດີພີ່ນ້ອງ. ນີ້ນ້ອງພັບເຫັດນ້ອຍລຽບຮ້ອຍແລ້ວນະ. ໂດຍ ແມ່ນ. ໂອ້ ພັບເຫັດແບບງາມໆໄປຂາຍເລີຍ. ວ້າວ ໂອເຄເນາະທຸກຄົນ ຫຼັງຈາກທີ່ນ້ອງເພິ່ນພັບໃຊ້ເວລາ 2 ຊົ່ວໂມງເນາະ 5 ໂມງຫາ 7 ໂມງເນາະ 2 ຊົ່ວໂມງ ແລ້ວກະໃສ່ເປົາແບບນີ້ເລີຍ ລະອຽດເນາະ ມັດລະອຽດແບບນີ້ເລີຍ. ວ້າວ ຕອງມີແຕ່ໃບໃຫຍ່ໆງາມໆ ເພາະວ່າຕອງອັນນີ້ຈະໄປຕັດໄວ້ທຸກປີພີ່ນ້ອງ ຕັດໄວ້ ຕັດໄວ້ ມັນປົ່ງມາແລ້ວກະຈະງາມ. ພໍດີເປົາໜຶ່ງເນາະ ເຮົາມາເບິ່ງນຳກັນ ເຮົາມາລຸ້ນວ່ານ້ອງ ເອົ້າ ຍັງມີອີກ ມັນເປັນຖົງໜຶ່ງ ຍັງບໍ່ໝົດ. ນີ້ມັນຈະງາມແບບນີ້ ຄັນເຮົາເຮັດແບບ ນີ້ໆໆ ໂອ້ ລະອຽດເລີຍ. ມີອີກບໍ່? ຍັງ. ໂອ້ ມີ ໝົດແລ້ວ ໝົດແລ້ວເນາະ. ເຫັນບໍ່ທຸກຄົນ ນ້ອງມັນຈະເຮັດແບບນີ້ ແລ້ວເອົາໄປຂາຍເນາະ. ເຮົາມາເບິ່ງວ່າໝົດນີ້ເນາະ ໜຶ່ງເປົາກັບໜຶ່ງຖົງ ຈະໄດ້ເງິນຈັກກີບຂອງລາວ ແລ້ວກະຈັກບາດຂອງໄທເນາະ. ມາເບິ່ງນຳກັນພີ່ນ້ອງ. ດຽວອາລີຈະອອກໄປຊື້ນ້ຳ ແລ້ວກະໄປສົ່ງນ້ອງເພິ່ນເລີຍ ແລ້ວກະອາລີກະຈະເຮັດຄລິບໄປພ້ອມຫັ້ນນະ ເພື່ອອາລີກະຢາກຮູ້ຄືກັນວ່ານ້ອງເພິ່ນໄປຫາມື້ໜຶ່ງໄດ້ເທົ່າໃດນະ. ດ້ວຍຄວາມຕັ້ງໃຈທຸກຄົນ ຍ່າງຂຶ້ນພູບັກໄກໆເນາະ. ໄປ ກຣີດອຍພ້ອມນ້ອງເພິ່ນ ກຣີດອອຍພ້ອມ. ວ້າວ ວິເສດໄປເລີຍ. ນີ້ຄົນສວຍນະທຸກຄົນນະ ກຣີດອອຍເນາະ. ໄປ ຄຸນກໍຍິ້ມໃສ່ກ້ອງໜ່ອຍຊິ. ນັ້ນແຫຼະ ເຂີນເດ້. ໄປທຸກຄົນ. ໂອເຄເນາະທຸກຄົນ ຕອນນີ້ອາລີກະມາສົ່ງນ້ອງມາຮອດບ່ອນອັນເຂົາເຈົ້າເກັບຕອງ ເກັບເຊື້ອນະ. ດຽວຊິຖ່າຍໃຫ້ເບິ່ງເນາະ. ນີ້ນ້ອງຈະຊັ່ງໃຫ້ລາວເບິ່ງໄດ້ຈັກໂລ. ຍົກເອງເລີຍເນາະ ຍົກເອງເລີຍເນາະ. ແມ່ນ ຍົກເອງເລີຍ. 31 ໂລ 31 ໂລ 31 ໂລເຄິ່ງ ເຄິ່ງເກົ່າ. ນ້ອງເພິ່ນເກັ່ງເດີ. ບໍ່ມີເງິນຈ່າຍຕິ. ເຢາະເກີະມາໂລປາງມານະ 4000 ໂລ 4000 ໂລ 4000 ເນາະ. ແມ່ນ ຖ້າຮັບເງິນ ບັກຫຼາຍ. ດຽວໃຫ້ນ້ອງເພິ່ນຖ້າຮັບເງິນ. ເອົາອັນນີ້ບໍ່ອອກ ເອົາອອກນະ ເອົາອອກ ເອົາອອກນະ. ເອົາເຂົ້າໄດ້ ເປົ່າພີຈິດິ ເສຍເລີຍຕິ. ໃສ່ເລີຍກໍໄດ້ ເພາະວ່າພັບອັນນັ້ນ ປ່ຽນນະ ເລັ່ງ ເລັ່ງ ປ່ຽນ ເລັ່ງເລີຍວະ. ຊິປ່ຽນດີ ຢ່າເລັ່ງ ບ້າ ຕົວຢາກມຽນຫົວ ມຽນຫົວນີ້ຈັ່ງລົດ ເປັນເມັດເດືອນ 54 ໂລ. ໂອ້ ມີແຕ່ໂຕງາມໆເນາະ ຄືເຈົ້າຂອງເນາະ ຄືເຈົ້າຂອງກີກ ເຈົ້າຂອງກີກ ເຈົ້າຂອງໄປສົ່ງກໍຢູ່ຫັ້ນ. ເບືອນປົງເມີນະ 31 ໂລ 31 ໂລ ປົງ 224,000 124,000. ດຽວຖ້ານ້ອງຮັບເງິນເນາະ ຖ້າເງິນ ເງິນເດືອນຊິອອກແລ້ວ. ຮຽບຮ້ອຍເນາະ ນີ້ເດີ ມາໂຊເດີ ມາໂຊເດີ ຜົນງານມື້ນີ້ 124,000. ໂດຍ ແມ່ນແຫຼະ 124,000 ຢູ່ລ້າໆບໍ່ໄດ້ເດ້ສ່ຳນີ້. ແມ່ນແລ້ວເນາະ ນ້ອງ ແມ່ນ ສູ້ຊີວິດໝົດມື້ພີ່ນ້ອງ ມື້ນີ້ຕາກແດດຕາກຝົນ. ໂອເຄເນາະ ລຽບຮ້ອຍ ຫຼັງຈາກທີ່ຂາຍແລ້ວກະຊິກັບແລ້ວພີ່ນ້ອງ ເບິ່ງໄດ້ເດີ ກຳລັງຊິກັບແລ້ວເດີ.